သူၶိုၼ်ႈၸၼ်ႉၸွမ်ႁဵၼ်းၽၢႆႇပၢႆးသင်။ 你上大学读什么专业呢？ ႁဝ်းႁဵၼ်းၽၢႆႇပၢႆးတူင်ႇဝူင်းၵူၼ်း။ 我读社会学。 တွပ်ႇလိၵ်ႈမိူဝ်ႈဝႃးပဵၼ်ႁိုဝ် ပွင်ႇၸွင်ႇသူထွမ်ႇပွင်ႇၸႂ်ႁႃႉ။ 昨天的考试怎么样？你都听懂了吗？ ထွမ်ႇပွင်ႇၸႂ်ယူႇ။ 听懂了。 ၸွင်ႇသူတွပ်ႇသဵင်ႈသဵင်ႈႁႃႉ။ 你都做完了没有？ ၶေႃႈထၢမ်ၼမ်ၽႅဝ် ႁဝ်းဢမ်ႇပေႃးတွပ်ႇသဵင်ႈ။ 题太多了，我没做完。 ႁဵတ်းႁိုဝ်ၼွင်ႉယိင်းသူ ဢမ်ႇပႆႇပဵဝ်မႃး ပေႃးမီး 8 မူင်း 40 ယဝ်ႉ။ 你妹妹怎么还没来？都8点40了。 ႁဝ်းသိုပ်ႇပႂ်ႉမၼ်းထႅင်ႈ မွၵ်ႈ 1 မိၼိတ်ႉ။ 我们再等她几分钟吧。 ပႂ်ႉမၼ်းၶိုင်ႈၸူဝ်ႈမူင်းယဝ်ႉ။ 都等她半个小时了。 မၼ်းမႃးယဝ်ႉ ႁဝ်းလႆႈငိၼ်းသဵင်မၼ်းယဝ်ႉ။ 他来了，我听见他说话了。 မိူဝ်ႈလႂ်သူတေဢွၵ်ႇတၢင်း။ 你什么时候出发？ ဢွၼ်ၼႃႈဝၼ်းသုၵ်း။ 星期五前吧。 သူမႃးႁႃႁဝ်း မီးလွင်ႈတၢင်းဢီႈသင်။ 你找我有什么事呢？ ႁဝ်းၶႂ်ႈႁႂ်ႈသူၸွႆႈထႅမ်ႁဝ်း ၼႃႈၵၢၼ်လွင်ႈၼိုင်ႈ။ 我想让你帮我做一件事。 ၵွင်ႈဝၼ်းဢိတ်းၼိုင်ႈ ၸူဝ်ႈၶၢဝ်းယၢမ်းၼႆႉ ႁဝ်းၼႅတ်ႈတႄႉတႄႉ တေဢမ်ႇၸၢင်ႈၸွႆႈသူ။ 对不起，最近我太忙了，帮不了你。 ႁဝ်းဢမ်ႇထၢင်ႇဝႃႈ တေပဵၼ်ၸိူင်ႉၼႆမႃး။ 我可没想到会这样。